ແອັກກ່ອນ ແອັກກ່ອນ. ໂອເຄ ມື້ນີ້ຊິມາວ່າເລື່ອງການຖືກບູລລີເນາະ ຢູ່ໂຮງຮຽນ. ດຽວຈະເລົ່າໃຫ້ຟັງ. ຄືຕອນນັ້ນສະໄໝຫຍັງວະ? ມ.1 ດຽວເອົາຮູບໄປເບິ່ງ. ປະມານນີ້ເນາະ. ຕອນນັ້ນກະອ້ວນໆຫັ້ນແຫຼະ ທັງອ້ວນທັງເຕ້ຍ ບໍ່ສູງກວ່ານີ້ແຫຼະ. ພະຍາຍາມແລ້ວທຸກຄົນ ກິນຢາກິນຫຍັງແຫຼະ ກູໂດດເຊືອກທຸກມື້ ກູຍັງບໍ່ສູງຂຶ້ນນະ ສູງຂຶ້ນໜ້ອຍດຽວ. ລອກເລື່ອງແຫຼະ ດຽວຈະວ່າໃຫ້ຟັງ. ກ່ອນອື່ນກໍຕ້ອງວິດພື້ນກ່ອນທຸກຄົນ. 10 ໄອ້ສັດເອີຍ ເອົາກິນນ້ຳກ່ອນ. ຕອນນັ້ນກູຮຽນ ມ.1 ເນາະ ນີ້ຈະເລົ່າໃຫ້ຟັງ ກໍຫຼາຍປີແລ້ວແຫຼະ ປະມານ 6-7 ປີເນາະ. ຕອນນັ້ນກະມັກຜູ້ສາວຄົນໜຶ່ງ. ເລື່ອງນີ້ກໍຄັກເດ້ນີ້ ຈະເລົ່າໃຫ້ຟັງນີ້ ເລື່ອງຜູ້ສາວນີ້. ດຽວເກີ່ນໄວ້ກ່ອນ ມີໝູ່ຂ້ອຍບັກໜຶ່ງ ຊື່ບັກນຸ. ອັນນີ້ເອີ້ນຊື່ໄດ້ ມັນເປັນໝູ່ສະໜິດກັນ. ເປັນບັກນຸກັບຂ້ອຍສອງຄົນ ແລ້ວກະອີກຜູ້ໜຶ່ງເປັນໝູ່ຜູ້ຍິງ ອັນນີ້ບໍ່ເອີ້ນຊື່ລະກັນ. ບໍ່ຢາກເອີ້ນຊື່ມັນ ມັນກະດັງຢູ່ໃນຕິກຕັອກມັນນະ ຊື່ນ້ຳເປັບຊີ ອັນໃດສັກຢ່າງໜຶ່ງນີ້ແຫຼະ ໄປຊອກເອົາ. ຄົນຕິດຕາມມັນ 2-3 ໝື່ນເດ້ທຸກຄົນ ຢູ່ໃນຕິກຕັອກ ກ່ຽວກັບນ້ຳຊູຊາ ຊູຊາ ຊື່ມັນນະ ຫັ້ນແຫຼະ. ໝູ່ກູຫັ້ນນະ ມັກມັນ. ກູເປັນຄົນບອກໝູ່ຄົນນັ້ນວ່າ ກູມັກອີນີ້ກໍ ມັນກະ ແມ່ນຫວາ? ມັນກະ ມັກກະຈີບເດ້ ມັນວ່າ. ມາແລ້ວລະ ກູກໍຈີບ ແຕ່ວ່າບໍ່ຕິດເນາະ ແຕ່ມັນກໍບໍ່ໄດ້ກຽມ ມັນບໍ່ເຄີຍບູລລີກູ ອີນັ້ນ ບອກເລີຍ ມັນເປັນໝູ່ທີ່ດີຄົນໜຶ່ງເລີຍ. ທຸກມື້ນີ້ກໍຍັງແຊັດລຸ່ມດຽວຢູ່ເນາະ ແຕ່ວ່າມັນຫັ້ນບໍ່ໄດ້ມັກກູ ມັນມັກບັກນຸໝູ່ກູ. ແລ້ວກູກໍພະຍາຍາມຈີບມັນຢູ່ 2 ປີທຸກຄົນ. ຈີບກໍບໍ່ເຊີງຈີບດອກ ຕອນນັ້ນກໍບໍ່ຮູ້ເນາະ ເດັກນ້ອຍ ແບບໄປກະ ເປັບຊີ ຕັ້ງຊື່ວ່າເປັບຊີເດ້ ເປັບຊີ ກູມັກມຶງ ເປັນແຟນກັນບໍ່ ເວົ້າສ່ຳນີ້ ມັນຊິເປັນບໍ່ລະ ເປັນສູ ສູຊິເປັນບໍ່? ກໍເວົ້າແບບນີ້ແຫຼະ ບໍ່ໄດ້ແບບທັກໄປ ແບບຈີບແບບຈິງຈັງຊີ້ນະ. ນຸຫັ້ນ ມັນມາບອກວ່າມັນກໍມັກອີໂຄລາຄືດຽວ ເຊິ່ງວ່າກູກໍມັກຄືດຽວ. ທຸກຄົນໃນໂຮງຮຽນນະ ແຕ່ວ່າເກືອບຮູ້ເບິດທຸກຄົນວ່າ ກູຫັ້ນນະມັກອີໂຄລາ ເພາະວ່າເຄີຍເອົາດອກໄມ້ໄປໃຫ້ມັນປີໃໝ່ ໂອ້ຍ ປີໃໝ່ ໃຫ້ດອກໄມ້ປີໃໝ່ວະ ໄອ້ສັດ ວັນວາເລນທາຍ ກູເອົາດອກກຸຫຼາບໄປໃຫ້ມັນ ເອົາດອກກຸຫຼາບໄປ ກັດຍ່າງໄປ ເຮັດໄດ້ ສົມມຸດ ອັນນີ້ດອກກຸຫຼາບເດ້ ອັນນີ້ດອກກຸຫຼາບເດ້ ກູກໍຍ່າງມາ ອັນນີ້ເປັນຫ້ອງເນາະ ອັນນີ້ເປັນ ສົມມຸດສູຢູ່ໃນໂຮງຮຽນ ເອົາ ສູຢູ່ໃນຫ້ອງ ກູກໍຈັບກຸຫຼາບມາ ເປັບຊີ ສຸກສັນວັນວາເລນທາຍ ໄອ້ສັດ ກູໂຄດເຂີນ ໄອ້ເหี้ຍ ຕອນຍັງນ້ອຍບໍ່ຮູ້ວ່າເຮັດໄປໄດ້ຈັ່ງໃດ ກູກໍເຮັດ ເປັບຊີ ສຸກສັນວັນວາເລນທາຍ ຕຸ້ຍໆເນາະ ກໍເຮັດຊົງນີ້ແຫຼະ ຈື່ໄດ້ຊົງນີ້ ມັກເຮັດແຕ່ນີ້ຊົງນີ້ມາ ເຮັດ ເອົາໄປໃຫ້ມັນ ມັນກະເອົາ ມັນກະ ກູເປັນພາບອີນະເນາະ ມາເຫັນກູ ດອກໄມ້ເຫລອ ຈັບມາປຶບ ແລ້ວມັນກໍຍື່ນໃຫ້ອີກຄົນຕໍ່ໄປ ມັນຍື່ນໃຫ້ໝູ່ມັນຢູ່ຂ້າງໆ ໝູ່ມັນມັກ ມັນວ່າໝູ່ມັນຫັ້ນມັກກູ ມັນເລີຍໄປໃຫ້ອີນັ້ນ ກໍເລີຍວ່າ ກູກໍ ຮະ ເหี้ຍ ອຸດສ່າຕັ້ງໃຈໃຫ້ຊີ້ນະ ແຕ່ກໍບໍ່ເປັນຫຍັງດອກ ກູບໍ່ໄດ້ຄຽດຫຍັງ ແຕ່ຢ່າງນ້ອຍມັນກໍຕະຫຼົກດີ. ທຸກຄົນໃນໂຮງຮຽນຫັ້ນນະ ຮູ້ເບິດວ່າກູມັກອີນີ້ ກໍເລີຍວ່າມັນມີອີໜຶ່ງເປັນລຸ້ນເອື້ອຍ ມັນເປັນທອມ ບໍ່ບອກຊື່ລະກັນ ແຕ່ວ່າມັນເປັນທອມ ແຕ່ວ່າຕອນນີ້ບໍ່ຮູ້ວ່າມັນໄປໃສເນາະ. ກະຂໍໃຫ້ມັນດີຂຶ້ນເນາະ ແຕ່ຈະບໍ່ບອກຊື່ເນາະ. ມັນເປັນທອມຕຸ້ຍໆເນາະ ມັນກະຕຸ້ຍຄືດຽວເດ້ ຕຸ້ຍກວ່າກູອີກມະ. ເອີຍ ບໍ່ເຖິງກັບຕຸ້ຍສ່ຳກູຕອນນັ້ນ ຕອນນັ້ນກູ ມ.1 70 ໂລ ຄິດເອົາ ເດັກນ້ອຍອະ 70 ໂລ ແຕ່ວ່າຕອນນັ້ນກູກໍສູງກໍ ແຕ່ວ່າມັນກໍຕາມຮູບໄປແຫຼະ ທີ່ສູເບິ່ງຫັ້ນແຫຼະ ຕອນຊ່ວງໆນັ້ນແຫຼະ ປະມານຊ່ວງນັ້ນແຫຼະ ມັນຫັ້ນຍ່າງມາຫາກູ ກູກຳລັງເຮັດ ມັນມີງານເນາະ ຕົ້ນຢາງ ມັນມີຕົ້ນຢາງຢູ່ຫຼາຍໆຢູ່ໂຮງຮຽນ ແລ້ວມັນຍ່າງມາ ກູກຳລັງກຣີດຢາງຢູ່ ເພື່ອຈະເອົາຢາງຫັ້ນນະມາປັ້ນເປັນໝາກບານ ເຄີຍຫຼິ້ນບໍ່? ຖ້າເປັນໃຜມີສວນຢາງນີ້ໜ້າຈະເຄີຍຍິນ ກີດມາແລ້ວເອົາມາກໍ່ເປັນໝາກບານ ແລ້ວເຮົາເຮັດໃຫ້ມັນເດ້ງ ເດ້ງ ເດ້ງໄດ້ຫັ້ນນະ ຄືໝາກບານນັ້ນແຫຼະ. ແລ້ວກູກະເຮັດຢູ່ຫັ້ນ ມີກູຄົນໜຶ່ງ ແລ້ວກະອີກຄົນໜຶ່ງຫັ້ນບໍ່ຮູ້ວ່າຢູ່ນຳຜູ້ໃດວະ ກູກະຈັກຢ່າແມ່ມັນ. ນັ້ນແຫຼະ ມັນຍ່າງມາຫາກູ ແລ້ວມັນວ່າ ເອີຍ ອັນນີ້ບັກບອຍວ່ານີ້ນະ. ມັນຍ່າງມາ ກູຈະສະແດງໃຫ້ເບິ່ງ ມັນຍ່າງມາ ເປັນນັກເລງເນາະ ເລງຫົວໝາ ຍ່າງມາ ເອີຍ ບັກບອຍວ່ານີ້ນະ. ກູກະເຕ້ຍໆ ກູກະ ເອີ ກູບັກບອຍນີ້ແຫຼະ. ມຶງວ່າມັກອີ່ອັນເປັບຊີນະ? ບໍ່ນະ ຄືວ່າບໍ່ໄດ້ມັກນະ. ມັນຮູ້ວ່າກູມັກ ມັນວ່າ ມຶງຢ່າມາຕົວະ ກູຮູ້ວ່າມຶງມັກມັນນະ ເບິ່ງໜ້າແນວນີ້ ມັນກະບໍ່ມັກມຶງດອກ. ໂພດ ກູກະກົ້ມໜ້າເນາະ ກູກະຢ້ານມັນໂຕໃຫຍ່ກວ່າກູແຫຼະ ຕອນນັ້ນເປັນເດັກຂີ້ຢ້ານນັ້ນແຫຼະ. ຖ້າມຶງມາເຮັດນຳກູແນວນັ້ນ ມຶງກະຖືກສວນແຄ່ນັ້ນແຫຼະ. ກູແບບສະຕັນເລີຍເວີຍ ບໍ່ຮູ້ຊິເຮັດອັນໃດ. ມັນກະຢືນດ່າໆໆກູຢູ່ຫັ້ນ. ມັນວ່າ ມຶງວ່າ ອັນນີ້ຈື່ໄດ້ດີເລີຍຄຳນີ້ ມຶງວ່າມັກອີ່ອັນເປັບຊີນະ ເບິ່ງໜ້ານັ້ນນີ້ ຕຸ້ຍກະຕຸ້ຍ ທັງທີ່ມັນກະຕຸ້ຍເດ້ ມັນກະຕຸ້ຍຄືດຽວ ມັນວ່າກູຕຸ້ຍ. ກູກະງົງຄືມັນ ມັນວ່າ ໜ້າຄືມຶງຫັ້ນນະ ເຂົາບໍ່ມັກມຶງດອກ. ເຈັບຂະໜາດ. ມັນວ່າ ໜ້າຄືມຶງຫັ້ນນະ ເຂົາບໍ່ມັກມຶງດອກ ຕຸ້ຍກະຕຸ້ຍ ດຳກະດຳ. ຕອນນັ້ນຄືແບບສະຕັນເລີຍ ບໍ່ຮູ້ຊິເຮັດອັນໃດ ກູກະບໍ່ໄດ້ຕອບອັນໃດເລີຍ ແບບກູເຮັດແບບກົ້ມໜ້າເລີຍ. ແລ້ວຈາກນັ້ນແຫຼະ ມັນແມ່ງເປັນປົມເວີຍ ເປັນປົມຕັ້ງແຕ່ນ້ອຍ ແບບ ກູແບບບໍ່ກ້າແບບສົບຕາໃຜ ເພາະວ່າໃນໃຈຫັ້ນນະ ມັນຄິດວ່າ ສົບຕາເຂົາລະດູຖູກກູຢູ່ໃນໃຈຊີ້ນະ. ຕອນ ມ.1 ຈົນຮອດ ມ.4 ກູບໍ່ກ້າແບບແນມໜ້າໃຜເລີຍ ບໍ່ກ້າສົບຕາຜູ້ໃດເລີຍ ເພາະວ່າຢ້ານເຂົາຊິແບບຄິດວ່າດູຖູກເຮົາຫັ້ນນະ ວ່າເຮົາເປັນບັກອ້ວນ ບັກເຕ້ຍ ບັກດຳຊີ້ນະ. ຢ້ານແບບບໍ່ມັກສາຍຕາທີ່ເຂົາແນມມາຫັ້ນນະທຸກຄົນ ບໍ່ກ້າຮອດສ່ອງກະຈົກວ່າ ເປັນຫຍັງວະ ກູຄືເປັນແນວນີ້ ບໍ່ກ້າຮອດແນມກະຈົກເລີຍ ຍ່າງຜ່ານແບບກະຈົກໄປເລີຍ. ຈົນຈຸດປ່ຽນເນາະທຸກຄົນ ຄືຊ່ວງ ມ.4 ຫັ້ນແຫຼະ ທີ່ກູເລີ່ມຂາວຂຶ້ນມາ ກູໃຊ້ຄຣີມໃຊ້ຫຍັງເນາະ ພະຍາຍາມດູແລຕົວເອງເນາະ ເກັບຄຳດູຖູກນັ້ນແຫຼະ ມາໃຊ້ຄຣີມໃຊ້ຫຍັງຕອນ ມ.4 ຫັ້ນ ໂປ້ ໜ້າໂຄດໃສທຸກຄົນ ເພາະວ່າໃຊ້ຄຣີມ ໜ້າໂຄດໃສແລ້ວ ສາວຕິດແຕ່ບັດນີ້ ແຕ່ວ່າຍັງອ້ວນຢູ່ທຸກຄົນ ໜ້າໃສ ໃຜກະຢ່າດອກ ຖ້າໜ້າໃສໜ້າຂາວນີ້ຫຼໍ່ເບິດ ບົນໂລກໃບນີ້ນະ. ແບບໜ້າໃສແລ້ວແບບທຸກຄົນຜູ້ຍິງແບບສົນໃຈເວີຍ ບາດນັ້ນ ເຮົາແບບພໍເຮົາໜ້າຕາດີຂຶ້ນມາເນາະ ເຂົາອາດຊິສົນໃຈ ໃຫ້ຄວາມສົນໃຈເຮົາວ່າ ບັກອັນນີ້ຫຼໍ່ເວີຍ ແບບເຂົ້າຫາຊີ້ນະ. ບາດແລ້ວລະ ມີຊ່ວງໜຶ່ງດອກ ກູລະເປັນສິວຄືນບາດນັ້ນ ແຕ່ວ່າແຕ່ຕອນຍັງນ້ອຍຫັ້ນບໍ່ເຄີຍເປັນສິວຈັກເທື່ອເດ້ ແຕ່ເປັນສິວໄປແລ້ວ ປ່ຽນຄຣີມຊີ້ນະ ແລ້ວມັນບໍ່ຖືກ ແລ້ວເປັນສິວບາດນີ້ ສິວແບບເຕັມໜ້າເລີຍ ແຕ່ວ່າກະຍັງຂາວຢູ່ ແຕ່ວ່າສິວຫັ້ນມັນເຕັມໜ້າ ມັນບໍ່ງາມວ່າຊັ້ນໄປ. ຈາກທີ່ຄົນທີ່ເຄີຍເຂົາຍ້ອງເຮົາຫັ້ນນະ ແບບເອັນດູເຮົາຫັ້ນນະ ວ່າ ຫຼໍ່ແທ້ເດ ຕາແພງແທ້ເດ ຊີ້ນະ ປ່ຽນຈາກໜ້າມືເປັນຫຼັງຕີນນີ້ເລີຍ ແມ່ງກາຍເປັນວ່າໃຫ້ເຮົາວ່າ ໄປເຮັດເດີມາ ໜ້າຄືວ່າສິວຫຼາຍແທ້ ເວົ້າດູຖູກເຮົາຫັ້ນນະ. ບັດນອນເດິກກວ່າ ອັນເດີ ອັນນັ້ນ ກະບາງເທື່ອເຂົາອາດຈະບໍ່ດູຖູກເຮົາກະໄດ້ ເຂົາກະອາດຈະຖາມຫັ້ນນະ ແຕ່ວ່າເຂົາແບບບໍ່ເບິ່ງນະ ເວລາຖາມ ແມ່ງຄົນຖືກຖາມນີ້ນະ ແມ່ງໂຄດຮູ້ສຶກເຈັບແທ້ໃດ ຈົນແບບຮູ້ວ່າ ເອີຍ ເຊີ້ຍ ຖ້າກູໜ້າຕາດີນີ້ແມ່ງ ໂລກແມ່ງໃຈດີກັບກູຈັດເລີຍ ແຕ່ພໍກູໜ້າເຫ້ຍປຸບ ແມ່ງ ໂລກແມ່ງພິກຈາກໜ້າມືເປັນຫຼັງມືປັບເລີຍທຸກຄົນ. ຫັ້ນແຫຼະ ມັນເລີຍແບບຈຸດປະກາຍໄຟໃຫ້ກູພະຍາຍາມລົດນ້ຳໜັກມາໂດຍຕະຫຼອດເນາະ. ຈັກປີບຸ ກູພະຍາຍາມລົດ ຈົນຮອດປີນີ້ແຫຼະທີ່ແບບຕົກຜະລຶກຫັ້ນນະ. ແນະນຳເລີຍ ໃຜກຳລັງລົດນ້ຳໜັກ ແນະນຳເປັນສອງຊ່ອງເນາະ ທີ່ກູເບິ່ງປະຈຳເນາະ ເປັນບັງບອຍກັບໂຄ້ດອະໄລສັກຢ່າງໜຶ່ງທີ່ລືມຊື່ແລ້ວ. ຟັງແລ້ວແບບໃຊ້ໄດ້ຈິງຫັ້ນນະ. ບໍ່ແມ່ນວ່າຊິໄປອົດອາຫານນະ ຢ່າສູ່ເຮັດໃຫ້ສຸດເດ້. ຢ່າຫາເຮັດ ພະຍາຍາມສ້າງກ້າມເນື້ອນີ້ແຫຼະ ແບບນີ້ເລີຍ ເນັ່ງນົມນັ້ນແຫຼະ. ເວລາເຫັນໂຈນເນາະ ໂຈນມາກະ ແກທຳຜິດຢ່າງນັ້ນເຫຼີ ຫົວແຕກ. ນັ້ນແຫຼະ ຈົບຄລິບໄປພຽງເທົ່ານີ້ 14 ນາທີ. ສູ ກູເບີຍຫຼາຍລະ ກູຄໍແຫ້ງ ອອກກຳລັງກາຍກ່ອນ ແຄ່ນີ້ແຫຼະ ບາຍບາຍ.